ละยามเนี่ยแทนเนี่ยชั้นตั้วเนี่ยอิริยาบถ4วันสะลุมากรรมฐานอัธุจิဖြစ်တယ်လို့တပည့်တော်တို့စာအုပ်ဖတ်ဘူးတဲ့အဲဇာတိပေးကြီးတွေတဲ့ဒီလိုလူတွေကလည်းရှိတယ်ဝိသုဒ္ဓိမဲ့ကိုကြီးနေအောင်ဖတ်ထားတယ်လူတယောက်ကဘုန်းကြီးတို့ရဲ့ဗာမင်္ဂဗုဒ္ဓစင်တာမှာသူကလူကြီးမင်းပိုင်းလာဖြစ်တယ်နော်ဗာမင်္ဂဗုဒ္ဓစင်တာရဲ့ဒီ ทรัสต์อภเวรเนี่ยมาดูก็ทรัสตี้เตี่ยวอภิเษกเนี่ยไอ้หลูเตี่ยวป่ะไอ้ยายจี้ก็ชื่อไล่ตาคนไปแล้วสิวิสุทธิเมลุขอได้ตะปัสสะปุริภิเกษินสาอุปตุก็จี้นี่อ๋อม้วนนอกไปแล้วสะท้องกุบปัดเอตะเน้นล่ะตะเน้นกะหน่วยนี่สนีนี่เนี่ยมาตีตะตื่นดั้งไปอภิธรรมตื่นดั้งโดธรรมปรตื่นดั้งโดซอได้ไอ้หลูตื่นดั้งนี่ไป ไอ้ตื่นนั้นนี่มาไอ้หลูก็เด็ดถ่าเด็ดถ่าတော့ယခုอเมริกันပြည်တော်စုတင်းနက်စီစတိတ်ကဗုဒ္ဓစင်တာမှာရောက်နေတဲ့ဥညာဏပုံနိကနေပေါ်ရဟန်းတော်ဗမာပြည်73နှစ်လောက်နေပြီးတော့စာသင်သွားလို့ဓမ္မဆရာဘွားရသွားတယ်အဲ့ဒီဆရာတော်ကသင်တန်းပေးမှာသူကစာပြတ်နေရမှာတော်တော်အပြတ်ကောင်း โทษเสียรอดธรรมสาเต็มပြီးတော့วิสุทธิเมတို့ธรรมวราတို့ကိုခုနကလူရှင်ကြီးကသူကကြည်ညက်တာဘုန်းကြီးကအဲ့ဒီမှာวิสุทธิเมအကြောင်းသွားလဲဟောရောသူကလုံးချီတော့အရှင်ဘုရားအရှင်ဘုရားပြောနေတဲ့ကိုဥစ္စာဟာวิสุทธิเมတဲ့ကမှောလာတယ်သူကမဲသူကတို့လာวิสุทธิเมတဲ့ကမှောလာလို့ဆိုတော့ဘုန်းကြီးကလည်းအင်းသူတက်ထားတာသူသိထားတာဒီကိုငါက ပြောနေတော့သူကလည်းကြမ်းညွှန်းနေပါတယ်နဲ့ငါလာကိုင်းနေတယ်ဝိသုဒ္ဓိမဲ့နဲ့ပရိသံဗိဒာမဲ့တို့ဆိုတာကဘုရားတို့ပရိသတ်တူတဲ့အချက်ကြီးအများကြီးရှိအာနာပါနကမ္မထံကန်းကိုခုနကဝိပဿနာဉာဏ်စင်ကန်းတို့မှာတူတာတွေအများကြီးပါပရိသံဗိဒာမဲ့ကြမ်းကြီးများကအခြေခံပဲအဲဒီကဟာဒီကိုစုပြီးတော့ဝိသုဒ္ဓိမဲ့ထဲရေးတာဒါတော့ဘုန်းကြီးကဟဲ့ဒီလူတော့ငါတော့အနိုင်ချမှာဖြစ်မယ်ဆိုပြီးတော့ ဟုတ်ဘူးဝိသုဒ္ဓိမဲ့ကမဟုတ်ဘူးအာတတိတော်ဝိသုဒ္ဓိမဲ့အကုန်ဖတ်ဘူးတယ်ရှင်မြတ်ပြောတာလေအကုန်ပါတယ်ခင်ဗျားကဝိသုဒ္ဓိမဲ့လောက်ဖတ်ဘူးတာယုတ်ကပရိသံမီတာမဲ့ကိုအာဟုံဆောင်တာဒီလိုပြောရတယ်အာဟုံကဆောင်တော့ဆောင်မထားဘူးဒါမဲ့နိုင်ဟုံတော့လောက်ရဟဲ့လားအဲ့လိုလူမျိုးနိုင်မထားရင်ပြီးရောဘယ်တော့မှယူသေးမှာမဟုတ်တော့နော် ခင်ဗျားကဝိသုဒ္ဓိမဲ့ဖတ်ဘူးတာပဲဗျာကျုပ်ကပရိသံဗိဒာမဲ့ကိုအာဟုံဆောင်ထားဝိသုဒ္ဓိမဲ့ဆိုတာကနောက်မှရေးတာဗျာပရိသံဗိဒာမဲ့ကတကယ်ငူရင်းကျန်းပြီးရောအဲ့ဒီလူနောက်မှမပြောတော့ဟုတ်လားကဲအဲ့ဒီလူလေးရှိသေးတယ်နော်တတ်တဲ့လူကတော်တော်ကတ်တယ်တတ်တဲ့လူကတော်တော်ကတ်တယ်ဒါကြောင့်တို့ရဲ့ tradition တလေဒုံသံအရပရိသံဗိဒာမဲ့ပါဠိတော်ကြီးမှာလာတဲ့မူအရဝိသုဒ္ဓိမဲ့ပြောတော့ဘူးသူမှတ်တာလားဟုတ်လားပရိသဗိဒာမဲ့ပါဠိတော်ကြီးမှာလာတဲ့မူအရဆိုရင်ဒီဖြင့်ကမ္မထံနေကိုအသာထားကွဲအာနာပါနကမ္မထံကိုခုငါပြနေတာအာနာပါနကမ္မထံတာဆိုရင်တော့မင်းကလထိုင်နဲ့ငါလက်မခံနိုင် กะละไถเนี่ยงาเล่มขันไหนมุสราพุ่นเนี่ยอเป็ดยิ้นเลยไอ้นี่တော့มาฉีดอกจี้ต้งดองตัวหลอกฉีดเนี่ยหลูจี้คุยๆนี่มันแท้ถ่ายอ่ะหลูเชี้ยจี้ถ่ายอ่ะตลอดแค่เอออะนี่တော့แหละจุตัปปะสะเนี่ยပြောတော့แหละน้าတော့ท่องเลยเนี่ยตรัวดีแท้ลงส่วนลุกก็ลุกเลยตรัวอ่ะเอ้อดีแท้ลงส่วนจะไม่ลุกถ่ายก็ต้องโกยามาเออ အဲ့တော့ကခွေခွေကြီးထိုင်ပြီးတော့အာနာပါနရှူဆိုတော့ရှူသားပဲရှူရင်းရှူရင်းနဲ့နာယူဝက်လဲကြာရောအချိန်စိတော့ဘုန်းကြီးတို့ကကမ္မထံဖြုတ်လိုက်ဖြုတ်လိုက်တော့သူကဘာပြောလို့ဆိုတော့ကိုတော်ပြောတယ်ကြောင်းကြပြေခြင်းတောက်တာပြေခြင်းဆိုတာတစ်ခုမှမဖြစ်ဘူးကိုတော်ကဲဘယ်လို့သူထိုင်တာနာယူဝက် ကြောင်းကြပြေခြင်းတောင့်တပြေခြင်းဆိုတဲ့လက်တွေ့ချမ်းသာကိုတပည့်တော်မရဘူးကိုယ်တော်သူကလုပ်ပြီးတော့ဒီလူတော့ဘာလို့လုပ်ရပါမလဲစဉ်းစားလိုက်ရတယ်စဉ်းစားတာဘုန်းကြီးကဒကာကြီးကိစ္စမရှိဘူးဘုန်းကြီးကတနင်္လာနေ့တာဝန်ယူထားတယ်
ชาวอุญญานีก็เหมี้ยวเนี่ยสรอุญญานีก็จาบาบะรีนี่ตาวินอยู่ได้จะบ้ามาเตยแยกไปบุญนี่ตาวินอยู่ได้จันทร์เนี่ยกูอ่ะกูแล้วไปเลิกอ่ะดินะเออพุ่นเนี่ยดีแต่ว่าตะเนนน่ะไม่ผิดไม่นอกแต่ว่าตะเนนน่ะผิดเลยเยชูชี้เออแล้วแต่ไปดูเปลี่ยนตัวอ่ะอภิไม่ไปมุเนาะนอกแต่ว่าตะเนนน่ะเปลี่ยนลิ้นเจี้ยจี้ตัวเนี่ยดูลาเปลี่ยนเลย นอกแต่ว่าตะเนนน่ะจ้ะรอไทม์โซไทม์เนี่ยชูโซชูดาเลยที่อย่าอย่าบริกกว่าสู้จุดาพี่แล้วหลุดตาเลยนายอยู่ไว้ซิโลจี้ซิลีก็ต้องสู้ย้ายเลยตัวถ้าแม้แต่ว่าปัดก็อยู่อเมริกาเช่นเจ้าซะแม้บาผิดตรงสู้ไม่ลาบุกรอไม่ลาบุกรอแต่บาว่าไม่ผิดกูแต่ญ้องเนรีตอกเนรีนาเนรีออกเนรีเอ็นเนรีอกุ่ชอกเปาะ อามาไม่ผิดกูเนี่ยเมียนๆแม้ท้าจริงเนี่ยใส่ไปผิดนี่แหละหลุดล่ะทีละพ่อนี่ก็นอกแต่ว่าตะเนนน่ะเสร็จชิ้นเนี่ยนอกแต่ว่าตะเนนน่ะลาแกเอาเสร็จชิ้นดีโลไปถ่ายไล่นายเวจ๋าบ้ามาไม่ผิดกูสุเปลี่ยนบ้าเปล่าเลบัดแลชิ้นพี่ยอเลบัดแลเลุเลพี่ยอไอ้หลูนี้ก็โกรอตะบี้ดอลุดตาเลกาชิบีเด้ จาบาบรีนี่บ่าป้องแม่ซุโลชื่อจริงเล็บบ่าซุโลชื่อจริงชื่อตัวบีเด้ตะบี้ดอไถนาเจียนเมียรู้เปาะนี่เด้จ้องจาปี้จริงจ้องจาปี้จริงซุดาลาผู้มะลาอูเด้บ่ามาบ่ผิดผู้ขอรอตั้วดิลุล่ะเอริดอพุ่นนี่ก็เม้เด้กะเมียปัญญายีโลกมาบ่แห่ดีกรีเมียยะถาบะดะล่ะพุ่นนี่ ยาทาบาเลยเด้บาบ่ยาทาตะเลลูกซอบีเอออกมาเด้ลูกอ่ะจ้องเสียบีเอาเลยบีเอบ่ยตะบ่ยยาอ๋อขะมะคลีบวะกินดากาดินลูกก็เด้อังเงินซุงอตั้งน่ะหนีไปแล้วบีเอดีกรีอยู่ได้อธิขะมะเบ่นั่นนี่จ้องเตะขะยะตะเลขะมะเปล่าซะมาบุญญะเมอะดิก็ดูเล็ดชูพี่แล้วตั่ว ตั่วပြီးတော့มาเสร็จ4နှစ်เต็มရပါတယ်တဲ့သူကဘီအေဘွဲ့တဘွဲ့ရဖို့ရခမရဆက်4နှစ်เต็มတော့ဘီအေလဲအောင်ရောခမရရဲ့ဘဝငါတော့စားရင်းနေကြီးဝူကြီးအတွက်ကြောက်ကြပြီးပြီးတောက်တာပြီးပြီးလို့ခမရကိုခမရယုံကြည်ရဲ့လားပြီးရောမဖြစ်နိုင်တော့ဖြစ်နိုင်တော့ ဆယ်လေးနှစ်သင်ထားတဲ့ဘီအေဆရာကြီးခမရဘဝစာရေးနေကြီးဝူကြီးတော့ပြည့်လည်ပြီဘီအေတပွဲနဲ့လုံလောက်ပြီကြောင်ကြပြီပြီတောင့်တပြီပြီလို့ခမရကိုခမရယုတ်ကြည်ရဲ့လားနှစ်ကြိမ်မြောက်မေးတယ်မလှုပ်တော့တိစ္ဆကပရပိုက်ကြီးနဲ့တူတူပဲဖယားရှိမှာငုတ်တုတ်ကြီးထိုင်းပြီးတော့ อัตตาละอนัตตาละโลเมิดะเมกงโกลงวะมะผีเป้เนี่ยขาวงุ้งนี่เด้ติสสะกะปรไบอไตแมไอ้หลูนี้ห่าเหงิ้นโลท้ายนี่เด้มะผีผีบ่าจุ้มเมิดะกูผีมะขะมะอเมกูจุ้มผีเลยเป้กะยะเด้ขะมะอเมกูผีซีจีจิงจุ้มเมิดะกูผีบ่าบ่าวนี้เมิดะกูขะมะมะผีเยขะมะอเมกูเลยจุ้มมะผีบุดีตะบะต่อจะโตบ่าวนี้ห่าดิโลลุก နောက်တစ်ပတ်တနင်္လာဆက်ချင်းအောင်မယ်လေဟုတ်လားနောက်တစ်ပတ်တနင်္လာဆက်ချင်းအောင်မယ်ဒီတစ်ပတ်တော်ကြဆုလို့ဆိုတယ်အဲ့ဒီတော့မှာနောက်တစ်ပတ်တနင်္လာသူကြောက်သွားသလားမသိဘူးအဲ့ဒီတော့ဖြေတယ်ဘီအောင်ရုံနဲ့လေလူလောကမှာစာရေးနေရေးဝူကြီးအတွက်ကြောက်ကြပြေးတာတောင့်တပြေးတာမဖြစ်နိုင်ဘူးဗျာဆက်လင်းနေတော့နေမှာဘီအေတပွဲရရတော့ဟုတ်တယ် ဘဝမှာတော့မလုံလောက်ဘူးတဲ့သူပြောပါတယ်အေးခင်ဗျဘီအေဘွဲ့တဲ့ဘွဲ့အောင်လို့ဘဝအတွက်လုံလောက်တာမလုံလောက်တာထားဘီအေတဲ့ဘွဲ့ရဖို့ရခင်ဗျဆက်လေးနှစ်သင်ရဆိုတာခင်ဗျကိုယ်တိုင်လက်တွေ့ဖြစ်ခဲ့တဲ့အတွက်ကြောင့်ဘာမှငင်းစရာအကြောင်းမရှိဘူးကြောက်ပြောနေတဲ့ဘဝလုံးအတွက်တသံတရာလုံးအတွက် เจ้าจะปี้ต้อมแม่ต้องตะปี้ต้อมแม่ตนขารุเปกขญญ์โกขันธ์ยากะเยตัตตะ 4 บัดอตั่วมา
แต่เจ็งได้เจ็งมีนายวันเนี่ยมาขยันกันลีลาเต็มจ้าปีรอแต่เจ็งนายวันแต่ว่าเนี่ยเจ็งสุดรอดจะนายลีบาสุดรอดลีนายสิ ขะเหมยย่าบ่ก็มาเปาะตาบาเนี่ยไอ้อนาคัปปูตองขะเหมยไม่ล้วยผู้สุดาขะเหมยอโลโลตี้บ่ก้องเลยโหลสไลด์ดอกเฮาเด้เฮาเด้แดทอิสไรท์แดทอิสไรท์โซบิ๊ดอตูก็เล่นเนี่ยตะคาได้ก้องเนี่ยปุ๊บๆพี่ไอ้ดอมาจินัดตัวดิรอตูก็บ้องนี้ก็เมเลยจุบะนะเนี่ยหลอกอ้าทุ่งอย่างมะเลยเด้ไอ้ดอมาตูก็เมช่าช่อตัวดิเปาะตัวดิ เนาะจุบันเนี่ยเราอาถรรพ์เลยตัวนี้โลลาเทศกะปรไบจี้โกอัตตะเนี่ยอนัตตะพระญาติอเจิงๆไม่ผีดอกนี่นอกหน้ากะตะจำแม้งตังบูเยเยตอกเอามีพุทธะเนี่ยตังบูตูจี้ไก่พี่ดอกฉิ่งช่องยะสมหมดล่ะเอริลูจี้โกตังบูจี้ไก่ท้าเนี่ยตะจำแม้งตองมะนอกหน้ากะมะลายะเตบู แต่จำไม่ได้ดอกก็ลาแก่เลยส่วนไอ้นี่ลูกเต็งงานดอกวุฒิวันมาฮล่ะแต่จำอกูไม่ป่าวตะบาวะเตยาเลยกูตูตีดาเลยเนี่ยရှင်หับพี่แล้วเปาะปะจีนะบาเด้เจ้าบะลောက်อ้าทุ่ยะมะแลเด้พี่รอบ้องนี้ก็อกั่นอัตมาเป้หูเบนะนิดเบนะละโซเรอกั่นตะบ้องนี้ก็ไม่เป้หู นาฏิปัฏฐานตุ้มมาก็ขอนายกะนี่ปี้รอขอนะนิดอธิโตเมษสอเพียงฮ้อรอมูทาได้ชื่อเนาะดาแลบ่งนี้อ่ำแย่บาเดมาเปียวบ่าเปียวลงสุดรอดะกายีจ้องจะปี้จิ้นต้องตะปี้จิ้นสุดรากูขะเนี่ยตะเกยยะจิ้นเนี่ยจ้องจะต้องตะไอ้นี่น่ะกูปี้ได้อธิตาอ้าทุบไปรอลูกเปียวไล่ปี้ดาเว้ยเอาดาบ่ล่ะ ไปอกัตตะเปาะได้ลูกเลยผิดมั้ยล่ะครับตึ้งจินน่ะตัวเนี่ยนอกๆอปัตติมากัตติกัตตะไอ้หลูไม่หลุดออกหรอล่ะเอออองบวยเนาะกัดพอยรปริตตะปาตูรอกองนูนิพพานเนี่ยตลอดเลยนี้บล่ะไม่ลิ้นเสร็จแล้ว โหลูจี้บันเนี่ยอ้าทุ่มเหมือนเนาะไม่เป็นนอกตะบะแลมาไปดอกกูตีไต้ตั้วหรอล่ะไก่บ่อยรปริตตาปาตุรกองโนบ่าลุ่ยะมะแลบ่าลุ่ยะมะแลตีล่ะขอบ่าลุ่ยะมั่งกูบ่ตีดิบีบีเตยะมะยะแมกูบ่ลောက်สิบ่เซนายีในงานญาอึดจงฮ้อบาดิบาดิช่องมะเนเนี่ยกุมมีอึดจงในไอ้เนี่ยอายีบ่าตั้ว ฮัลโหลพอยรปริตตาปาสุรกองโนสะแก่ดาก็တော့เมตตาเมสุตะกองลอกิตุพงลอหตุตัปปะระเมตตาปุพพาทุกขันติณาทุกขันตุวาติตาปะสาเมตตาเมสุตะกองเมตตาติวะเมสุตะกะนัปปะเมญีติตุพงลอใจไหลสวาป่นติหอตุဖြစ်ပါစေตรีพอยรปริตตาเยวิปัตตนา อัธุนี้โซราดิแลดีแท้ปาระพอเนาะจังงันซาไปตบอดิแลปาไปตบอเอตะเก้กูโลกาจีอหละเสนีโลกาจีหละเอาเบลุตั้นซาเสนยะเมโซราดิแลปาไปตบอปาครับเบตั้นจีเบไหนงาบะลောက်หละตะแลเม้มณีเนี่ยฮะอภีก็ถั่วตัวใช่มั้ยกะบาตัวน่ะเบไหนงานยกแค่ตะแลเสนไหนงานยกแค่ปาเลย เบตันติอหละสงฆ์แลเมมณีเนี่ยอภีก็ถั่วตัวหรอล่ะเบตันติอหละสงฆ์แลเมตตาอ้างก้องเนี่ยနိုင်ငံอหละสงฆ์เว้ยครับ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 โลกาจีมาพุทธภาษาเตยတော်ดีอก้องจีล่ะไม่ก้องจีล่ะอก้องโหจีได้เตีย อกางโหจี้เดวิปัตตนาอาทุณีเบลุอาทุญะบาตะเลตะลุ่ลุ่เนี่ยเปมั้นနေจะเดลูฤดิโกพุทธะกะตะนานลุ่ลุ่เด
men no low low yayana, beam and nijana, beam and nijana. No? Low low yayana, tang lay down like go like qualine, beam loa beat up manijana. Ning ning a little tiny, tiny. And I'm both of ya. Hold on. Only I'm your head. Only jungle, lava dama. Sadia let a beat so, be man. Near the island, a low loud, be man. Was the island, a low loud, be man. Benevola. Savo, Nevo, Wopo. Looted the low load and need a fair man need a hat. Defungu a duet. Myla. Jagazo, need a fair man need a Savo, Nevo, Wopo, Josan Nijara, Shan Nijara. However. ไก่บ้องนี่ก็ซ้าเสียอี้สงไปมั้ยโหเสียแล้วอลุงหลอกไปมั้ยณีเสียแล้วอลุงหลอกสิเด้ลุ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 ้เนี่ยลุ้ยาตาเป็นมั้นเลยโซ่เด้ลุตะหยอกลุ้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 เนี่ยมันนี่เนี่ยญิงพี่တော့ไทนี่ไทนี่มั้ยซ้าบ่ยอณีบ่ยอหุบ่ยออกုံไปมั้ยญิงๆนี่ตาไทนี่ไทนี่มั้ยล่ะ ဟုတ်တာဘာသာတရားတော်ကဒါပဲဟုတ်လားဘာမှမခက်ဘူးစားညာလည်းပြေးမယ်လေနေညာလည်းပြေးမယ်လေဝတ်ညာလည်းပြေးမယ်လေကြောင်းကြညာလည်းရှိသေးလားရှိပါဗျာစားနေဟိုအပြည့်စုံပြေးမယ်လို့ရှိရင်ဘာမှကြောင်းကြညာလည်းမလို့တောင်းတကြလည်းမလို့ဘာမှမလို့ဘူးငြိမ်ငြိမ်ကလေးသာထိုင်ဘလောက်ကြာထိုင်ရမလဲ มันเนี่ย4นาทีไอ้ยาจะ10นาทีที่ออกไถ่10นาทีจะขณะตะจุฏะลั้นหยอดเยชุธมิ้นซะ10นาทีที่นะนี่10นาทีก็นี่ญาณนี่6นาทีที่ไถ่ญาณนี่6นาทีจะขณะนะ9นาทีก็นี่พี่รอญา10นาทีที่ไถ่10นาทีโทรมามันเนี่ย4นาทีที่8ต้อพี่ ငင်းငင်းကလေးအရိတ်ထဲမှာထိုင်အချိန်ကြစားကြလဲပို့လိုက်အဝတ်လဲအပြည့်စုံပေးလိုက်နေစရာလဲလုံလောက်တယ်ငါသခိုင်းတောင်ကသီရကူကြောင့်စခန်းဟာမင်းတို့တို့အတွက်အလုံလောက်အစင်းနဲ့ပြင်ထားတယ်ဟေးအဲ့ဒီလိုလေးငင်းငင်းကလေးမင်းထိုင်နေကွာခင်ဗျားတို့တို့ထိုင်ကြစမ်းပါကျုပ်တို့အပြည့်စုံပေးပါတယ်ဘုရားဘာသာတရားတော်ကလူသားတိုင်းကို ငြိမ်းအောင်လေ့ကျင့်တာပါငြိမ်းသွားအောင်လို့လေ့ကျင့်တာပါအဲ့ဒီအလေ့အကျင့်ကောင်းကောင်းရရင်မင်းတို့သိချမ်းပါတယ်လို့ဘုန်းကြီးကလိုက်လိုက်လဲလဲဖိတ်ခေါ်ပါတယ်လိုက်လိုက်လဲလဲဒီဖိတ်ခေါ်ပါတယ်ကမ္မထံပြနေရာမှာလေလိုက်လဲလဲလဲပဲလို့ဖိတ်ခေါ်ပါတယ်ဖိတ်ခေါ်ညာပါလဲပဲ เตปริภาสกะโตปรไบฑุติบุญจิโตฮอดะอุดมปริกะตุฏฐันนี่ลั่นอภิจิไล่ซะมาปรไบปองตะท่องนะยะ50โตติญัสสะพะยาจิโกโรเมฆังกาพะยาเมสวาตานาโรมาเมนโตตะตุยญัญจิเจเรอะเมโกงนาเรโมโลขอนัยเยหลอกลาอาถุเยอะลันตะยาชุ้งนาเดตะเกญิงจันยีอะสิกโกก้าวดอ ยะเมอัธุจะสัมมาเมสวาพะยาก็ไผ่เป็นไผ่ต่อแลแต่เท่านี้ 1950 นิติเด่งตู้ถ่ายอยู่นี่จะเลยกုံดีปรไบต์ 1250 1950 ပရပိုက်ကိုမြတ်စွာဘုရားတဏီကုံဟောညနေဆောင်တော့အာထုပ်ကိုဖိတ်ဘာလို့မှမလှုပ်ဘူးညာမြတ်စွာဘုရားကတရားပွဲသိမ့်ပြီးတော့ကြောင်းတော်ကိုပြန်သွား
Luri Tayama, Payanaka, Mapa, Jotan Wingu, Eddie, Matayama machine. No? Ying a lady, he, Sabu Nibo, Akobe, Mathida, Women, or Rilaja, Sam Malo, Eddie, Engle, American, Pepe, Maduro, the Revolution. Ya data marina priyotita saita marina manati priyotita saita mana phan tha da lo phit kong le de lai pa me la ba me a thau pa me lo badu ma ma pyo hu nau da pa tanin la nau da pa tanin la set chain ma chao twa de lakkhana shi de a kaung lo ngain pi do khong kai sai cha pi do chan ya cha le ဒါကဆိုအောင်ဒါထွန်းရောဘယ်လိုဖြစ်ကုန်အမေကြီးကြားရဲ့ဟဲ့တို့ဘာကြီးတာခေါင်းခိုက်စိတ်မကြသေးခင်ဘုန်းကြီးတို့တရားသိမှကောင်းတယ်နော်ရှင်အနန္ဒမထေသူမြတ်ကဘုန်းတော်ကြီးတော်မူသောမြတ်စွာဘုရားဘုန်းတော်ကြီးတော်မူသောမြတ်စွာဘုရားတထောင်150ပါရမီတို့ဒီဘုရားရှင်ခေါ်တော်မြတ်ရဲ့သိခေါ်သံကို ဖယားကိုယ်တော်များပြီတော်မူတဲ့အာမခံချက်တွေကိုကြားပင်ကြားတော်လည်းပဲသိပင်သိတော်လည်းပဲတရားမှတရားအားထုတ်မလို့မခံမဲနဲ့ကောင်းငယ်စေချာနံပူးသလိုငြိမ်းပြီးတော့နေကြတယ်ဒီပုဂ္ဂိုလ်တွေမြတ်စွာဘုရားဘယ်လိုပင်ဟောတော်လဲဘာကျေးဇူးမှမဖြစ်တော့ဘူးလားဖယားတလောက်ကြည့်ဟောတာဒီတတ္တဝါတွေအကျိုးမဲ့များဖြစ်သွားကလား ဆိုတော့ဘုရားကကျေးဇူးချက်ကျေတာအာနန္ဒဒီလိုမှမှတ်နဲ့ဒီသတ္တဝါတွေကဘုရားတလို့ဟောလို့တယောက်မှဒီဘဝဒီငါဘုရားရှင်ကိုယ်တော်မြတ်သာသနာမှာကြွတန်းမဝင်ကြတော့လဲပဲအနာဂတ်ဒေဝသနတ္တယဘဝိသတိအာနန္ဒငါဘုရားရဲ့ဌာနဘာကာသလိမ္မာအိုးညီဘဝအာနန္ဒတေထောတတောင်းနေငါစေသောပရပိုက်တို့သည် အနာဂတ်တိနောင်နောင်ကာလနောင်ပွင့်လက်တာဘုရားကိုရောမြတ်တို့ရဲ့လက်ထက်ကာလကြတော့နောင်ပွင့်မဲ့ဘုရားလက်ထက်ကြတော့ဝါသနတရားငါပြခြင်းကိုရောမြတ်ရဲ့ဟောဒီတတိပဋ္ဌံတရားတော်တွေကိုအပိတိုင်မဲ့ညာဘုံညာရောက်အောင်နိဗ္ဗာန်ရောက်အောင်ခင်္သရကနိဗ္ဗာန်မဟုတ်ဘူးတကယ်နိဗ္ဗာန်နိဗ္ဗာန်ရောက်အောင်တကယ်ကိုအပိတိုင်အားထုတ်မယ်ဆိုတဲ့ဝါသနာအလို့ငါ မလေးနောင်ဖရာလက်ထက်ကြမှာမိမ္မာရောက်အာထုတ်တော့မယ်ဆိုတဲ့ဝါသနာဖြစ်သွားပြီတဲ့ကျေးဇူးအကျိုးဖြစ်တယ်နော်သို့တော်တို့သာသနာပြုထွက်တာဘာကျေးဇူးများကလဲလို့မေးမနေနဲ့တော့အနာဂတ်ဝါသနတရားနောင်နောင်ကာလနောင်ဖရာလက်ထက်ကြရင်တော့ဒီတတောင်းနေရငါးဆယ်သောပရပိုက်တို့သည် နိဗ္ဗာန်ရောက်အောင်တကယ်ကိုအထုကြမယ်ဆိုတဲ့ဝါသနာလုံးကအဝိသတိဝါသနာလောက်တော့ဖြစ်ပေလိမ့်မယ်လို့တထာလုံနဲ့တို့ဆရာဖြစ်တော်မူသောသဗ္ဗညုမြတ်စွာဘုရားကအာသမန်တံအာနန္ဒံရှင်အာနန္ဒမထေသူမြတ်ကိုအဝောစကရုဏာရှိထာမေတ္တာအပြင်ဟောကြားတော်မူခဲ့ပါပေသတည်း ကဗမာအလှဆုံးတန်းပြီကိုကိုတော်တွေ့ပါသလားလို့ဘုန်းကြီးတို့ရောက်လေးရာရောက်လေးရာဟောကဒီကမေးကြတယ်ဒီအမေးဘုန်းကြီးတို့ပြိဿကိုဖြေလိုက်ပါသည်အလှဆုံးနေရာအလှဆုံးလူမျိုးအလှဆုံးတိုင်းပြီဆိုတာကတော့လူတထုကိုလှိုက်လှိုက်လဲလဲရဲ့ရဲ့ရဲ့ အာပိတတ်တဲ့ကုညီတတ်တဲ့စောင့်ရှောက်တတ်တဲ့ဘာမလို့အခက်အခဲကိုကိုယ်နဲ့ဆိုင်ဆိုင်မဆိုင်ဆိုင်ဝင်ရောက်ပြီးတော့ဖြေရှင်းပေးမယ်ဆိုတဲ့ရေရော့တဲ့တရားအမေတ္တာအကြီးမားတဲ့လူမျိုးတိုင်းပြီးဟာတော့ကဗမာအလှဆုံးပဲဟုတ်လားအမေရိကမှာဖွားကြီးတယောက်လမ်းမေးမှာလဲတော့လူတယောက်ကသွားထူတာငါ့ငါထနိုင်တာဘာလို့လားထူရတယ်လေတဲ့ အမလေးအဖွားကြီးကလည်းခက်တယ်နော်သူတဲ့လူရဲ့မေတ္တာတရားကိုနားမလဲရှာဘူးဟုတ်လားဗမာပြည်မှာတော့ကျေးဇူးတင်လုံးလို့လူတယောက်ဒုက္ခရောက်ကူညီရမယ်ဆိုတာလူတိုင်းအလိုလိုသိပြီးသားအဲ့ဒီလိုငါ့လိုအဖွားကြီး
ပါကြောင့်လာပြီးတော့ကုညီရတယ်လို့ဆိုသူကသူ့ကိုယ်ကိုအားကိုးတယ်ဆိုတော့မန်လေးနဲ့သူကပြန်ပြောတော့အဲ့ဒီဓလေ့ထုံးစံကဖြစ်နေတော့ကုညီမဲ့လူတွေကလည်းပဲဟိုသူကနဲ့သူပဲသူကသူကိုယ်ပြီးတော့သွားနေတာဘာကုညီစရာလဲဆိုပြီးကုညီတော့နော်ဒီတော့မေတ္တာတရားဘယ်လိုဖြစ်သွားလဲအပြင်းတပြင်းကင်းကွာသွားတယ်ဓလေ့ထုံးစံသဘောအရကိုယ်ကကင်းကွာဖို့ဖြစ်လား သားများသမီးများအသက်ဆက်ရှင်နှင့်ပြည့်အမေနဲ့အဖေနဲ့နေကိုမနေကြရဘူးခမ။ဆက်ရှင်နှင့်ပြည့်အသက်ကြီးတဲ့သားတွေသမီးတွေအမေနဲ့မခွဲအဖေနဲ့မခွဲဘဲနဲ့အမေနာအဖေနာမှာကမ်းပြီးတော့နေကြရင်လေအဲ့ဒီအမေအိုအဖေအိုဖိုးတွေဘွားတွေကအဲ့ဒီသားသမီးတွေကိုနှင်ထုတ်တာမနေနဲ့နင်တို့ရှိတော့နဲ့နင်တို့ရနိုင်တာတခြားသွားတခြားသွားနှင်ထုတ်ကြ။သားတွေသမီးတွေကလည်းအမေအိုအဖေအိုတွေနဲ့မနေခြင်းမှုတခြားထွက
ตัวนี้ก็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 ตัวนี้ก
ကဘာမှာအလှဆုံးတိုင်းပြီဘယ်တိုင်းပြီလဲဆိုတာတို့ဘိသာသိပြီပေါ့နော်အေးအလှပဆုံးတိုင်းပြီဆိုတာဘုန်းကြီးတို့ပရိသတ်အတွက်သူပြောစရာမလိုတော့ဘူးဘာမင်ကမြို့ကလိုင်းရုပ်ဆိုတဲ့လမ်းထဲမှာဗုဒ္ဓရှင်တာနဲ့မျက်နှာချင်းဆိုင်အဲ့ဒီငါဘိုးကြီးနဲ့အဘွားကြီးမှာသမီးအပြူတယောက်ရှိတယ်အဲ့ဒီသမီးပြူကအသက် 6 လောက်ရှိတယ်ဘုန်းကြီးတို့မနေ့သောသောလမ်းထွက်ခါထွက်ခါရှောက်ရင် အဖွားကြီးရောအဖိုးကြီးရောဘုန်းကြီးတို့နဲ့မကြမကြဆုံးနဲ့လက်ကလေးပြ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 ီးတော့နှုတ်ဆက်လေးရှိတယ်ကြောင်းတော်တခါမလားကောင်းလေးညှိငါညှိငါနဲ့နှုတ်ဆက်လေးရှိတယ်ကြောင်းတော်တခါမလားဘာလို့များသောနာတန်တာပုံနာနဲ့တူသလဲလို့သောနာတန်တာပုံနာမြတ်စွာဘုရားတန်တရားနာကြွတန်းဝင်တော့ဘုရားကသူကရှောက်တယ်မြတ်စွာဘုရားတပည့်တော် ဖယားကြည်ညိုပါတယ်တရားကြည်ညိုပါတယ်တန်ခါကြည်ညိုပါတယ်ဘုရားတရားတန်ခါကြည်ညိုပေမဲ့တပည့်တော်ရဲ့နောက်ကပုံနာပရိသတ်ကထောင်နဲ့တောင်းနဲ့ချီပြီးတော့တပည့်တော်ကိုဆရာကြီးတဆုလှုပ်ပြီးတော့ကိုယ်ွယ်ထားပါတယ်ဖယားအဲ့ဒါကြောင့်နောက်ကပရိသတ်တပည့်တော်ကထင်မသေးရလေအောင်တပည့်တော်ရှောက်ထားခြင်းပါတယ်အဲရှောက်ဟဲ့ရှောက်ဟဲ့ဆိုတော့သောနာတန်ခါကပါရှောက်တော့ ညစွာဘုရားတပည့်တော်လမ်းမှာကယ်၍မြင်းရထသီးပြီးတော့လာတဲ့အခါဘုရားနဲ့ရင်ဆိုင်တွေ့ရင်ဘုရားကမြင်းရထနဲ့လာတော့မြင်းဘောကမစင်ပေးမှုသူကမြင်းဘောကနေပြီးတော့ဘုန်းတော်ကြီးတော်မူသောဘုရားရှင်ကိုရောနာရင်ဆိုင်တွေ့ရင်ညစွာဘုရားတပည့်တော်ဘောကနေပြီးတော့တပည့်တော်သည်ခေါင်းပေါင်းကိုချွတ်လိုက်မယ်ပါတယ် ကောင်းမောင်းကိုချွတ်ပြမယ်ကောင်းမောင်းချွတ်လိုက်ရင်ခြေရင်ဝတ်စန်းရွှေရှစ်ခိုးတယ်လို့အရှင်ဘုရားအသိအမှတ်ပြုပါဗျာအမေကောင်းမောင်းလေးချွတ်ပြရင်ရှစ်ခိုးတာဟုတ်လားခြေလုံးကိုအကမြောက်ပြလိုက်မယ်ဆိုရင်ဘာလုပ်တာပါလဲရိုက်မလို့ချင်းချောက်တာမဟုတ်ဘူးခြေလုံးကိုမြောက်ပြရင်တော့ ยถาบอกาเซ็งပြီးတော့อโยเทไปเลยလို့အသိအမှတ်ပြုတော်မူပါဒါပဲပုံနာဖယားယူသေးတာကကောင်းမောင်းကလေးချွတ်ပြရင်ရှစ်ခိုးတယ်လို့မှတ်ပါจีนံကလေးမြောက်လိုက်ရင်တော့อโยเทပြုတယ်လို့မှတ်ပါဒါဖယားကလည်းအေးကွယ်ကောင်းပါပြီကောင်းပါပြီจีนတ်တော်မူရှာတယ်ဖယားဘုလို့သာจีนတ်တာဘုန်းကြီးတို့ဆိုရင် จีนัดบาเรเลยบ่จิโดเลยฮล่ะกูเนี่ยก็อโพจิเดปัวจิข้องลิ่งจิ่งๆตั้วล่ะกูเป็นพุ่นจิโดก็เลยใต้จีนัดค่ะนะตูก็ข้องจิ่งน่ะกูก็ข้องจิตัดท่าลูกแล้วบ่ก้าวมุเนาะกูก็เลยแน่ๆတော့จิ่งอ่ะนี่แหละฮล่ะถ้ามายินจิ้งหมู่ตะบอก็สิ้นปีตั้วตูก็ข้องลิ่งจิ่งนี่ตาก็กูก็ไม่จิ่งแม้นี่นอกแยกไอ้ข้องอ่ะตูก็เลยไม่จิ่งหรอกนิสัพพุไม่เหลือหรอก
ဒီလိုရှိတယ်အဲ့ဒီတော့ဖယားနဲ့သောနာတန်တာလမ်းတွေ့ဒီတန်းသောနာတန်တာဘုန်းကြီးကတခါတခါချိန်လုံးမြောက်ပြတယ်ဘုရားကတိတော့သူငါယူသေးတာပဲဘုရားဒီလိုအတိမပြုသူစိတ်ထဲလေယူသေးတာနောက်ကလူအုပ်ကြီးကကဲ့ရမှာဆိုလို့ဆင်းပြီးရှင်းမခိုးတာ နော်ကိုယ်ကအင်္ဂလိပ်ဘုန်းကြီးနဲ့ဘွားကြီးကလည်းဘုန်းကြီးတို့လမ်းလျှောက်တဲ့ခေါင်းလေးညှိနှိမ့်ညှိနှိမ့်နဲ့ဘုန်းကြီးကသိတယ်အေးသောနာတန်တာရဲ့တပည့်တွေနေပါပဲတခါတခါကျတော့အုတ်ထုတ်ကလေးချုပ်ပြီးတော့မှမြောက်ပြီးရမ်းပြသွားသေးတယ်သူတို့ကအဲ့လိုဆိုတော့ဘုန်းကြီးတို့ကလည်းဟိုသုံးမွေဆွဲတာဟိုခေါင်းဆိုကလေးစွတ်တာ အဲ့ဒါလေးချုပ်ပြီးတော့ဘုန်းကြီးတို့လည်းမြောက်ပြလိုက်သေးတယ်ဟန်ကိုကြလို့မနဲ့တိုင်းလမ်းလျှောက်ရင်းလုံနေကြတာနော်အဲတခါတော့သွားဆုံတယ်ဗျဘာသွားဆုံလဲဆိုတော့ဘုန်းကြီးတို့အဲ့ဒီဘာမင်္ဂမှာရေကန်ကြီးတစ်ခုရှိတယ်ရေကန်ကြီးပတ်ပြီးတော့ဘုန်းကြီးတို့ကလမ်းလျှောက်ကြရဇာဘာကြီးအဲ့ဒီရဇာဘာဆိုတဲ့ရေကန်ကြီးပတ်လမ်းလျှောက်ရင်းနဲ့အဲ့ဒီအဖွားကြီးနဲ့ဘုန်းကြီးနဲ
Yonge Mare, Yonge Lambo. Ha, not Kuni Dong, not Bamia Kuni Yava. Kedora, a bison, anybody met down in or kept me bully. Go let a Yama Shida Mamma Hope. Yoba, Lore Kuni Yoba, Swan and the Loud of Kuni Bame, Soro. Do the Miha, I say, she be. Ain't down let my view. A mainel and Macquaru, a painel and Macquaru, D. Aimboma and Nene, and a twelve bar of Lopez Ama Kabula. Every dog I do a low job, Amale, the Miga, Nimbia. Doka, Doka. Since I had, ก้าวนี้กุญญีบะแม้ไอ้หมอก็ถั่วตัวเอาจุ๊บลุบไปบะแม้ลูกเปล่าไล่หมี่เองแต่แกกูเว้ยดีไอ้หมอก็ถั่วตัวเอาตะมี้กูกุญญีก็โหเนเนปัญญาสติตะမျိုးမျိုးပြောတယ်ဆိုကြပါစို့အဲ့ဒီไอ้หมอก็ถั่วပြီးจ้องหมอတက်လာရင်မကက်ဘူးလားအဲ့ဒါကြောင့်ဘုလို့မဖြစ်ဘူးမဖြစ်ဘူးဒီကိစ္စကငါရှောင်မှာပဲဟုတ်လားတမီးနဲ့အမေနဲ့အဖေနဲ့အတူတူနေနေတာဟာမကောင်းဘူးလား အမေနဲ့အဖေနဲ့အတူတူနေနေတာဟာကိုကြီးอ่ะသူတော့ဖွားကြီးကတကားတည်းမျက်နှာထင်းသွားတယ်မကောင်းဘူးတဲ့ဘာဖြစ်လို့မကောင်းတာတော့ပြောစမ်းပါဦးသူတို့အိုသူတို့အိမ်နဲ့သူတို့ခြေတော်နဲ့သူတို့လောက်ကန်စားတော့စားတော့တတ်ပြီပဲတဲ့အကုန်လုံးပညာနဲ့သင်ပေးပြီပဲတဲ့ကိုပညာနဲ့ကိုဝါညာကိုကြောင်းစားဖို့အမေနဲ့အဖေနဲ့နိုင်ပြီးတော့ဒီမှာအတူတူမိခိုးနေခြင်းဖြင့် ဒီအဖိုးကြီးအဖွားကြီးတွေကနေရတယ်ညတာဒုက္ခရောက်တယ်တဲ့ကျင်းကြတယ်တဲ့ဗျာဒီချိန်ကြမှာကျင်းကြရသေးတယ်လားခက်ဖို့ခက်ဖို့ဟုတ်လားအေးအဖွားကြီးကလည်းနှက်ခမ်းစီဆိုးထားတာရက်တွတ်နေတာနော်သဘေကလည်းတိုးလို့ဖြတ်ထားလိုက်တာ အမျိုးသမီးငယ်ငယ်တွေသဘင်ကသုတ်ခွားခွားကြောကုန်းပေါ်ရောက်သေးတယ်အဲ့ဒီဘွားကြီးသဘင်ကတကားတဲ့ဂုတ်တောင်းမရောက်တော့ဘူးတော်တော်လေးညှက်ဖြတ်ပြီးတော့ပြောင်းနေအောင်ဖိတာနှက်ခမ်းလေးများလည်းရဲလို့အင်းကြီးလေးကလည်းအပြာနှုတ်ရောင်လေးကိုပဲအမြဲတမ်းဝတ်လိရှိတယ်နေတိုင်းတွေ့တော့မှတ်မိတာပေါ့ဗျဟုတ်လားဟိုတမျိုးမတွေ့တဲ့အဖွားကြီးပြောတာဒီတော့ ကျတော့ကြီးဥဒ္ဓတိလအမိန့်ရှိတာကိုဘုန်းကြီးကသဘောသိကြသွားတယ်။ဥညာနေတရာဟိတဲ့အင်္ဂလိပ်အမျိုးသားတွေအမျိုးသမီးတွေကအိုလီအိုလီအလှပြင်လီပဲကွာတယ်သူတို့က။သဘာဝကဒီလိုလား။အိုတော့ဘာဖြစ်လို့အလှပြင်ရတာတုံးဆရာတော်လို့ဆိုတော့အာပြိုတဲ့အရွယ်ကအလိုလိုလှပြီးတာပြင်စရာမလိုဘူး natural beauty သဘာဝအတိုင်းသူတို့က။ဒါကြောင့်စုပ်စုပ်ွားပါအကုန်နေကြ။ Ola be so that I natural beauty. I'm a sheep. Eddie Jarama, Pinara,
ဟာအင်္ဂလိပ်ထုံးစံကွာတယ်ဟာအဲ့ဒီသဘောတော့တပီတော့ကြိတ်တယ်ဗျာဗမာပြည်ပြန်ရောက်ရင်တော့ဗမာအမျိုးသမီးတွေအမျိုးသားတွေဟောအောင်ပဲအဲ့ဒါငယ်တဲ့လူတွေအလှပညာနဲ့ ไอ้ก้าวเนี่ยไอ้น่ะเสร็จล่ะဖြတ်မြူးじゃနောက်ဟောဘွားကြီးအိုးလာပြီလဲဆိုရောတခါမြက်တောင်ကစိုက်သေးမြေကြီးကကြသေးမြေကြီးကထွက်သေးအိုးသမေမွေးကစုတ်ပွားဟွာအဝိကလည်းပဲခတ်စုတ်စုတ်အဲ့ဒါဆွမ်းကချက်တော့သမေမွေးတွေကဟိုကကြဒီကကြဟိုကေပါလောမာနာခါတန်တာတဆောဆိုတဲ့ကမ္မထံဆွမ်းပွဲကြမှာသဘောပေါက်တယ်ဟုတ်လား เอ้อล่ะจ้ะกวาจีดิทะเป็นโตโรผะเนาะเปียงนี่อ๋อพี่เอ้อล่ะเนี่ยลงนี่บาดิทีจ้ะๆเนี่ยยีดิต่นเนี่ยต่นเนี่ยเนี่ยยีโกหลีพี่แล้วเปลี่ยนช่องอ๋อเอ็งเล็กดินี่ดิเอ้อดิโลละวะมาปายยีดิบาดิต่นเนี่ยหลีพี่พี่แล้วเปลี่ยนช่องอ๋อตรุบอยู่ไปในนี้ดิเนเชอร์บิวตี้ไม่ใช่รู้ไว้แล้วอ่ะไก่ๆเอ้อล่ะค่ะคุณน่ะก็ตะโบลิตะคู่ไม่ซ้องได้บ่ သမီးအသက်အစိတ်ရှိသားပြီအိမ်ပေါ်ကမသိလို့အဲ့ဒါဆင်းအောင်ပြောပြစမ်းပါတဲ့ဆိုတော့ဘုန်းကြီးကအဲ့ဒါအလွန်ကောင်းတယ်ဗမာယဉ်ကျေးမှုသဘောအရဗမာဓလိထုံးစံအရပြောရအဘိုးအဘွားအိုများဟာသာသမီများနဲ့ကင်းကွာပြုစုစောင့်ရှောက်မဲ့ပုဂ္ဂိုလ်တွေနဲ့ကင်းကွာပြီးတော့တယောက်သေးအထီးသီးမနေသင့်ဘူး အိုမေရင့်ရောတဲ့ပုဂ္ဂိုလ်ဟာအခုအညီသိလို့တဲ့အတွဲကြောင့်နှုတ်ပြောတဲ့သားတွေသမီးတွေနဲ့နေတာဟာသဘာဝကြတယ်။ဒီသမီးအမေနဲ့မခွဲခြင်းအဖေနဲ့မခွဲခြင်းဆိုတာအမေအဖေကိုချစ်လွန်လွန်းလို့ဒီသမီးမျိုးဟာအဘိုးတန်နေဘုန်းကြီးကဒီလိုပြောတော့တော်ပြီတော်ပြီဒီလိုသမီးအဘိုးတန်မျိုးမလို့ခြင်းဘူးတဲ့။ဟုတ်လား กบ่มาเบ่ต้ายปีอหละซงบ่ไล่มาเลยตบอดาปอกไล่ดอกเนาะกบ่อหละซงต้ายปีเด้ดีกะนี้ญาเตยาหอล่ะโกต้ายปีเนี่ยโกลูမျိုးโกตะเล่ท้องซันฤอกုံลงก็ดุเปยตามาเปี่ยวอย่าเอามาเป่อย่าเอาทิ้งหมู่ทิ้งหมู่ส่องช่องผู้จุซาจักเนาะ เมตตาตยัสโสดากบามาบุรุษเปยตะอหละสงปั้นเหมเตเนาะครับกบอหละสงปั้นไกนี่ปาปั้นไกญาบาเลยมิสุตกะนาปะมิญีนี่เหมนตามาหละตะโลหลุล้าโดยะล้อกะอหละสงปั้นไกโสดากะเมตตาปังไกเนาะถ้าจังเมตตาเมสุตะก็ล้อกิตุบองลาหอตุตัปปะระ เมตตาปุพพสุขังเนนาทุกขังตุวาติตาปะสาลอกะลุปินายันลอกะตะด้วยเนเมตตามินสุตะกะเมตตาติหุตะมินสุตะกะอนัปปะเมนิเวตุบองลอจ่ายไหลตาป่นติหอตุก้องซวามะด้วยผิดปะสีตะติ เมตตาปุพพสุขังเตนะเมตตาติหุตะเมสุตะกะอนัปปัญญะยะนะเมวาติตาถုံมวนอกุฏฏะปะสากัปปามะณีจะเตตัตตวะอนันตะมันตะญะโรติตาบารันเนเนญะญะคะไถนะกาละโรนาหิทุกขังโตโกสิณะเปญโลไอ้สาภิปิขาจวยวะชังตาจะวะสิกังตะติ กบอหละสงต้ายปีโซเรตยาบุรุษปริตาปิบาลิเมตตาเนนิกงฉกไกเมตตาปวายะโหสิทธิ์นะเปียกอไสนะเปียเมยังกวาชังตาจะบาเตกอไสนะเปียเมยังกวาชังตาจะบาเต
Adawa, Amya, Dirigu, Sangla, Pama, Chamya, Daya, Shidabade.